အားလုံးပဲမင်္ဂလာပါရှင်ဒီနေ့မှဆိုရင်တော့2015ခုနှစ်ဇူလိုင်လ3ရက်နေ့မှာကြာရောက်မဲ့မြန်မာအမျိုးသမီးများနေ့ကိုကြိုဆိုဂုဏ်ပြုသောအဖြစ်ကျင်းပပြုလုပ်တဲ့မြန်မာနိုင်ငံအမျိုးသမီးများအဖွဲ့ရဲ့ကြီးကျယ်မှုရန်ကုန်တိုင်းဒေသကြီးအမျိုးသမီးများအဖွဲ့ကစီစဉ်ကျင်းပတဲ့မြန်မာအမျိုးသမီးလေးများအားလုံးရင်ကျေးမှုတလိထုံနှန်းစင်လာတွေကိုဖော်ထုတ်ပြသခွင့်ရရှိတဲ့ဝစ်စာစင်ရင်ထုံဖွဲ့မှုပြပွဲကြီးဖြစ်ပါတယ်ရှင်အခုလိုမျိုးဝစ်စာစင်ရင်ထုံဖွဲ့မှုပြပွဲကြီးကိုကြီးကျယ်ခမ်းနားစွာဖြင့်ကျင်းပပြုလုပ်ခဲ့တာဆိုရင်လည်း12ကြိမ်မြောက်လည်းရှိပြီဖြစ်ပါတယ်ဒါနာမျိုးမင်းဆိုပါဒီဘက်မှာတာဝန်ယူထားတော့ကိုကဒီခစ်အစင်နဲ့ယနေ့အတွင်ပေါ့နော်အဲ့မှာတာဝန်ယူထားပါတယ်ဒီခစ်အစင်မှာဆိုရင်လည်းကျွန်တော်ကအင်ဝါခစ်ကုံးမောင်ခစ်နောက်အင်ဝါခစ်ကုံးမောင်ခစ်ရဲ့နောက်အမရာပူရာခစ်ရဲ့နောက်ရနာဘုံခစ်ကိုခစ်လေးခစ်ကိုလောက်ထားပါတယ်အဲ့မှာဆိုလည်းဟိုတကယ်ကြီးကဝတ်စုံတွေအားလုံးကိုလည်းကျွန်တော်ဟိုရှေ့သမိုင်းထောက်ထားရင်းယူပြီးတော့အကိုဖန်တီးထားပါတယ်ပြီးတော့စစ်ကြိုခစ်စစ်ပီးခစ်ပေါ့နော်စစ်ကြိုခစ်မှာဆိုလည်းဒီဆန်ဒီမိုးမြင့်တို့ဒီနမျက်ဖြိုးသင်းတို့နောက်ပြီးကြတော့သုံးဆက်တို့အကိုဖန်တီးထားပါတယ်အဲ့မှာဆိုလည်းအင်းလက်ပပွားလေးနဲ့ဟိုထီလေးတွေနဲ့အဲ့လိုမျိုးဖန်တီးထားပါတယ်နော်နောက်တစ်ခုကကြတော့ဒီစစ်ပီးခစ်ပေါ့စစ်ပီးခစ်ကြတော့ဒီမေဖြူဖြူတို့ဟန်တီတို့သူတို့အတွက်ကိုအကိုဖန်တီးထားပါတယ်ဟုတ်ပြီးတော့ဒီယနေ့ခေတ်ပေါ့ယနေ့ခေတ်မှာကျတော့အကိုကမင်းသမီးဆရာကိုဖန်တီးထားပါတယ်ဟုတ်ကဲ့ပါဒီဇိုင်းနာဒီဇင်ခင်ဖြစ်ပါတယ်။ဒီဇင်ကတော့ဒီမြန်မာအမျိုးသမီးများနေဝက်ဆာစီရင်မှုပြပွဲမှာ၄ကြိမ်မြောက်ပေါ့နော်၄နှစ်ဆက်တိုက်ဟိုပါဝင်ပြသခွင့်ရခဲ့ပါတယ်။အဲဒီနှစ်မှာတော့ဒီဇင်ပြသမယ်ဖက်ရှင်ဒီဇိုင်းကတော့စောင်းဟေမန်ဆိုပြီးတော့ခေါင်းစဉ်နဲ့စောင်းရသည့်ဖက်ရှင်ဒီဇိုင်းတွေပဲဖြစ်ပါတယ်။အဲဒီမှာဟိုမြန်မာရဲ့tradition နဲ့ဖြစ်တဲ့ချိတ်ပေါ့နော်ချိတ်တွေနဲ့အရင်တုန်းကပုံစံလေးတွေရောအခုခေတ်ပွဲတက်မဲ့ပုံစံမျိုးလေးတွေရောအကုန်လုံးဝတ်လို့ရမယ်မြန်မာအမျိုးသမီးများပွဲတက်တဲ့ပုံစံမျိုးကိုစောင်းရသည့် fashion အနေနဲ့တည်ထွင်ပြီးတော့ဖန်တီးထုတ်လုပ်ထားပါတယ်နောက်တစ်ခုကကြတော့အဖွင့်ပေါ့နော်အဖွင့်မှာသာဝရသစ္စာဆိုတဲ့တခြင်းနဲ့ရင်ကျေးမှုတက္ကသိုလ်ကညီမလေး16ရောက်ကပါမယ်အဲ့ဒီကမဲ့အဖွဲ့မို့လဲဟိုတူညီဝတ်စုံလေးတွေပေါ့နော်အကုန်လုံးကိုထုတ်လုပ်ပေးထားပါတယ်အဲဒီနှစ်ဒီလိုပွဲကြီးမှာဟိုပါဝင်ပြသခွင့်ကြတဲ့အတွက်ဟိုမြန်မာအမျိုးသမီးများနေ့ဝက်စားစင်မှုပြပွဲမှာ၄ချိန်မြောက်၄နှစ်ဆက်တိုင်းပါဝင်ပြသခွင့်ရတဲ့အတွက်အရန်ကိုဝမ်းသာပီတိဖြစ်မိပါတယ်ရှင်ဒီမှာပြည်သူများရှင်ပြပွဲကြီးမစတင်ခင်မှာတော့ပြပွဲမှာပါဝင်အားဖြည့်ကြမယ်ပညာရှင်များရဲ့ပြင်ဆင်မှုတွေညီမငယ်လေးများရဲ့ပြင်ဆင်ချေတောက်မှုတွေကိုလည်းမှတ်တမ်းတင်ခဲ့ပါတယ်ရှင်တင်တဲ့တင်မယူအောင်အမြင်လှပတင့်တဲ့အောင်တီထွင်ဖန်တီးပြီးတော့ပုံစံဒီဇိုင်းမျိုးစုံထူးခြားတဲ့ဖျော်ဖြေတင်ဆက်မှုတွေလှပစမ်းပြတဲ့ဝစ်စားစင်မှုတွေဘယ်လိုရှိမလဲဆိုတော့ကျွန်မနဲ့အတူတူလေ့လာဖို့အတွက်လည်းဖိတ်ခေါ်ပါရရှင်ဟုတ်ပါတယ်ကျွန်မထင်ထားတဲ့ဖျော်ဖြေတင်ဆက်မှုထက်ကိုပဲပို့ပြီးတော့လှပချက်တည်ရှိတယ်အဖွင့်သင်းဖြစ်ပါရရှင်ဒါကတော့ဒေသန်ရှင်နီနီခင်စောရဲ့ခြားရသစ္စာဒေသန်ဖြစ်ဖျော်ဖြေတင်ဆက်မှုပါရှင်ဗမာနုကတော့ဒါကအကယ်ဒမီရွှေပကြီးအငိမ့်ပေါ့ညိမ့်မှာဗမာနုကတခါမှမလုပ်ဘူးလားလူရှင်တော်ပေါ့နော်လူရှင်တော်လောက်ရတာပေါ့ပြောစရာလည်းကောင်းပါတယ်ဗမာနုဟိုကြောက်လဲကြောက်ကြရအကုန်လုံးလေဗမာစုတခါမှမလုပ်ဘူးတော့လေနဲ့စိတ်တော်လှုပ်ရှားတာပေါ့နော်ဒါပေမဲ့ကိုတိန်တော်ကတော့တင်ပြပါတော့စင်ပေါ်မှာမှားလဲမှားမှားပါစီဆက်ပြောတယ်သူကဗမာနုဒါမြန်မာပြည်မှာမွေးတယ်မြန်မာမိန်းကလေးတယောက်ဖြစ်ရတဲ့အတွက်ဗမာန်တော့ဂုံလဲယူတယ်ဘုရားဘာသာမြန်မာမိန်းကလေးဖြစ်တဲ့အတွက်သူများတွေတက်လဲပမှန်ထင်တဲ့ပုံပြီးလုံခြုံနေနှွေးထွေးတယ်လို့ထင်ပါတယ်ဆိုတော့ဒီမြန်မာအမျိုးသမီးများနေပေါ့နော်ဇူလိုင်3ရက်နေ့တတ်မှတ်ထားတယ်ဆိုတော့ဒါဖြစ်တင်ပါတယ်ဒီအမျိုးသမီးရေးရဆိုလို့ရှင်လဲဒီမိန်းကလေးတွေအတွက်လိုအပ်တဲ့အကူအညီမှန်သမျှသူတို့အများကြီးကြိုးပမ်းပေးတယ်အထောက်ပံ့ပေးတယ်ပမှန်တော့မြန်မာမိန်းကလေးတွေဖြစ်ရတာကံကောင်းပါတယ်လို့ပမှန်ထင်တာပေါ့လေပမှန်တော့ဟိုနိုင်ငံသားမှာတော့ဘလိုပဲဝွဝဲဘလိုပဲဆာဆာသူတို့အတွက်ကတော့ဒါမထူးဆန်းဘူးပေါ့ဘလောက်ပဲခင်မိတယ်ပဲပျော်ပျော်ပမာဏတို့မြန်မာမိန်းကလေးတွေအနေနဲ့ကတော့ဟိုဟိုခင်မိတာတော့ခင်မိတာပေါ့လေဒါပေမဲ့ခင်လွန်သွားတာမျိုးတော့မဖြစ်အောင်တော့စူးစမ်းကြရမယ်ဘာဖြစ်လဲဆိုပမာဏတို့ကဖေ့စ်ဘွတ်တွေလည်းရမ်းဟိုခင်စားလာတဲ့ခါကျတော့ဟိုတတိထားရမှာပေါ့လေမြန်မာမိန်းကလေးဖြစ်တဲ့အတွက်ခင်မိအောင်ဝတ်လို့ရတယ်ဟိုအရန်ကြီးပေါ်တဲ့
หามิวส่วนเนาะประมาณที่ไหนกูเชื่อในประมาณนู้นมีมาในงานแล้วมาขังโอ้เชื่อเจ้าจีจ่าเลยปาราบอลีจอดาร์รอจะจ้าในงานนี้มาลงนี่จาราวินดีจาราแม่มีไหมประมาณนู้นดีมาจาราโอ้เชื่อในปอดวายงูแล้วมาขังในลูรีชีสุดเลยแต่ที่ท้าวิโรวิสิจเนี่ยประมาณนู้นสุดเลยคือเนี่ยมีหมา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 เด็กอาสกัดตัวเลี้ยงลูกชุดช่างเลี้ยงวิจาราบาเบะทับไปแม่เลยคือเนี่ยยังวิโรยาเลยทำไมคือยังยี่ลงตัวยังเนาะตุ้มยังอันยังยังสิไม่หามอยู่เนาะประมาณเราไม่วิสิจงอากูจะมีเนี่ยรักก็รอดีไซเนอร์เย่ลาปะเข้มบีบีรอดีไซน์ซันเจตีชิลาเร่วิซาเซมุโก้เชื่อเสียงมังเอลีเร่ปงพมุพิปาร์เช่นที่มาสวยเนาะเนียดีมูยาดีซังยาดีมาลาปะสาววิซานายเซบุจ้ะเตยุพยาวิซาเซมุเบพิปาร์เชาวโรดีมีดมีอาเป๋อเนาะใช่ไหมเนี่ยที่คนนี้เส้นจะมาด้วยยังคงอยู่บุกเข้ามาเลยโอ้ที่โอ้อะไรโอ้บล็อกอะไรยังจะมุ่งเรียวเลยมันเปลี่ยวๆทั้งที่เนี่ยเป๋อเรียวเลยเปลี่ยวเลยอาเป๋อเนาะไอ้ด้วยวันท้าวเลยที่เขามีดมีโอ้เนี่ยมาเงี้ยเลยอาเป๋อเนาะพายเปลี่ยวตัวเลยเขาบอกว่าใช่แล้ววันเดียวทำไม่แม่เลยกูเหรอโหยินเจมูดีมีดมีวันส่งเลยบ่เนาะเนี่ยมายินเจมูพอสั่งแล้ววันส่งเลยอยู่เลยตัวเลยแต่มูทำไม่หัวละว่าเลยกูว่าเราเปลี่ยนจะมันหัวเอาမြဝပြည်သူများရှင်မြမအမျိုးသမီးများနေ့ကိုကျေးဇူးကုန်ပြုသောအားဖြင့်ပါဝင်တဲ့အစီအစဉ်တစ်ခုရဲ့ကတန်ဆင်ဖလှယ်ကြဂီတညီမများအစီအစဉ်ကိုတွင်မြင်နေရတာဖြစ်ပါတယ်ရှင်ဒီအစီအစဉ်မှာဆိုရင်လည်းမတူညီကြတဲ့ဂီတတန်ဆင်များကိုပုံဖော်ကြမယ်ဒီသတင်းတွေကိုခန်းစားနားဆင်ရမှာပါရှင်ว่าก้าเจริญนาบงคิกาวุฒิสงฆ์เลยสุพิยาลาโดคิกาวุฒิสงฆ์เลยบ่เนาะที่วุฒิสงฆ์เลยเนี่ยป้าเตียวพยามาวะกูตลอดไม่ย่าหรอเมียมาวุฒิสงฆ์เลยวุฒิลาเลยชีบาร์เลยเมียมาวุฒิสงฆ์เลยชีเดลเลยวุฒิเซนจ้าว่าอารมณ์มีเลยวุฒิลาเลยทบจ้าว่าตู้เนี่ยเนี่ยตู้บ่เนาะว่าหรอเมียมาวุฒิสงฆ์ตลอดไม่ย่าเวียเลยใช้กุ้ยเลยย้ายด่าเลยเมียมาวุฒิสงฆ์ย่าเลยเมียมาวุฒิสงฆ์สุราบาร์เอฟพีกูเมียมาลูมิโอเลยวุฒิสงฆ์มันไม่เปลี่ยนเต็มหัวเนาะนับพี่อ๋อเมียเลยขานาเลยมาดีลมิโอวิสุงวิบิโอชาพยาคุณยายตัวเลยว่าเจนับไปเลยป้าก้าดีมิโอตมีอ่ะป่วยพัฒนาอุจงป่วยมาป้าป่าวเองบุเรไอ้ดวงมิโอตมีสูรบ้าเดียวเว้ยไอ้ดวงจันเนสเป็นชีมาเรือรถรถไม่มาจะแก่เมียมาเย็นเชื่อมูเมียมาเม่งกะเลยเดียแต่ยังพยาบูระบ่เนาะไอ้ดวงจ้ารอดีลมิโอโหบลูคอมเลยสิเกวนเดียวว่าเราแต่ยังคิดไม่ถ้าเดียวเนาะคุณเอาไปอย่างที่พี่เนี่ยคิดมีหลายรูปแบบเยอะมากละแม่มาดีแม่มาวุ้ยส่งสั้นติดเบียร์ที่ทุนลาจ่ายเนาะที่พี่เนี่ยเปลี่ยนเลยละทำให้แม่เลยดีอ่ะอันดีอ่ะแม่เลยแม่มายิ่งเจมูมันเปลี่ยนอ่ะปริดเด็ดแม่มายังคิดไม่ลงตัวว่าเราเดียวเปลี่ยนใครมาเลยไอ้ตัวเลยเข้ามาเลยลูกไม่รู้คอมเลยแม่มามีตัวพี่เดียวที่พี่พี่เนี่ยแม่มามาเลยเดียวยังกูโดนลาวาเลยยังกูเลยทำยาลาวาเลยนับพี่อ๋อโหกูอ่ะคิดเองดีอีเล่เชื่อมองด้านไหนมาเลยนับพี่อ๋อแม่มาไม่เคยเลยดิไอ้ขายสวยไอ้เนี่ยมาเป็นดีเลยอ่ะแม่ป้ารอแม่มายินเจมูโหรอมาเจ้ากวยเจมาอูนับพี่อ๋อป้ากูไหนเลยเมียเนี่ยลงลงจงจงเนี่ยคิดมีเอาแม่ป้าเมียเนี่ยเว็บป่าเลยแม่มายินเจมูมาเปล่าเอามา
โอเคว่าจะมาดีนี่มาเยกูเต็นสปีกันแล้วก็รอปงซามิวส่งเพียร์ตันเจตันเน่มาอยู่อ่ะพันธีปงพอมูรินเน่จิมป้าพิโลลาร์เร่สนนเจมยาเยี่ยมมิวดุยมานี่กูจูซูกงพิโดอาพีซีซินจิมป้าเร่วิสาเซียนทงพมูพิอาเวจิกูจูมิงเกียร์อาพีปาเรชินลีเอตันตันจิมป้าพิโลเมติพิอาเวจิมามาดูนี่เร่รัตตามิวส่งกูคันซานไอซิบุจ้าพิคอยเน่เวดีนี่เต็นสมุกูเยนากุนพิวาเชนอารมณ์เมื่อสิ่งที่ฉันตาจิงกูจะมาเจมยาพีพีส่งมาเจชินจิสุดมาเร่